መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ለእግል ዮም ድሉይ ለለአክባር አዜ እግል ልትቀደም ቱ። ከክመ ልሙድ ሰልፍ ክሉ አርእስ አክባር። ሓክም አቅሊም ዐንሰባ ሰፊር ዐብደለ ሙሳ ሐረስቶት እት መንፈዐት ሐርስ መስኖ እግል ልትነፈዖ ትላከ። መክተብ ተዕሊም ዲብ ምዴርየት ሐልሐል ዲብ ስታት ሽቅል ለሀድገ እጅትማዕ ወደ። ዲብ መዲነት ቪስባደን ወድዋራ ጃልየት ኤረትርዪን 25 ሰነት መትአሳስ ዐየደት። ዲብ ቅጣዕ ቃዛ ዐመልየት ዐስከርየት ወዴ ለህሌት እስራኤል እግል ተአርሕቡ በርናምጅ ክምሰልባ ልትሀደግ ሀላ። ሐቆ መትአንባት ሐርብ ዩክሬን፣ ፖላንዳ ለትመጽእ ሰነት ረቅም ቅያሲ ለትሰጅል ሚዛንየት ዐስከርየት አፍገረት። ኢራን ወቱርክሜኒስታን ናይ እቅትሳድ ወትጃረት ዕላቀተን እግል ለአተርዳ ለሰዴ እትፋቅያት ፈርመያ። ምን አርእስ አክባር ተፋሲል አክባር። ሓክም አቅሊም ዐንሰበ ሰፊር ዐብደለ ሙሰ፣ ሐረስቶት ምን ወክድ እት ወክድ ለትሸቀ ወልትሸቀል ሀለ ከዛናት እበ ተስትህል እት መንፈዐት ሐረስቶት ናይ መስኖ እግል ልትነፍዖ ቡ ትላከ። ምን ዮም 18 እስክ 24 ኦገስት ዲብ ምዴርየት ከረን ወዐድ ተከሌዛን ሐልሐል ወአስማጥ ዲበ ወደያ ዝያረት ሰፊር ዐብደለ፣ እብ ዛይደት መሻረከት ሸዐብ ወዴሽ ለሸቀ ከዛናት ነኣይሽ ወዐባይ እንደ ሸርሐ፣ ሐርስ ረይ እግል ልፍያሕ ወዐማር ሐምሌ ወፈዋክህ እብ ለትወቀለት እግል ልትከደም እቱ፣ አጥፍሖት ወጃረፎት እርድ ሐርስ እግል ልተላሌ፣ ወራታት ሽፍር ወመትነፋዕ ዘርእ ወጂብ ህዬ ሕስር ዛይድ እግል ልትሀየቡ አትፋቀደ። ሰፊር ዐብደላ እንደ እትለ፣ መትነፋዕ ክዳመት ተዕሊም፣ ዓፍየት፣ ማይ ወብዕድ እግል ልትአከድ፣ ቀወሺ ወደገጊት እት አካናት ምግባይ እግል ልትከምከም፣ ደማነት ነብረ እግል ትትአከድ፣ ማይ ዋጅብ እግል ልትሐፈዝ፣ መሻክል መትባዳል ሓለት ጀው እግል ልትከረዕ፣ በራምጃት ሸትል ወሕዛዕ ወካርዖት ወመዳንን እብ አፋይሐት መሻረከት እግል ልሰርገል ለዳለ መአሰሳት ዋጅበት መራዐየት እግል ትግበእ ዲቡ ሸርሐ። ሙሽተርከት እብ ጀህቶም፣ ደራይብ እርድ ወንዋይ ዲብ ወክዱ እግል ልትጃማዕ፣ ዲብ ተውዚዕ ጋዝ ለህለ መሻክል ሐል እግል ልግበእ ምስዳር እግል ትትነሰእ፣ ተክጢጥ ደገጊት ወቀወሺ እግል ልሽፈግ ለልብል ወብዕድ ፊናታት ወረአይ ቀደመው። መክተብ ተዕሊም ዲብ ምዴርየት ሐልሐል ፈዓልየት ቀራራት ወፊናታት ዲብ ሰነት 2017 ለገብአ ወዕለ ተዕሊም ለቃይም፣ ምን ሰነት 2024 እስክ ሰነት 2029 ዲብ ፈግረ ስታት ሽቅል ለሀድገ እጅትማዕ ዲብ ዮም 26 ኦገስት ገብአ። ተፋሲሉ ምን ሳልሕ ሙሳ ወድ ሐቢብ። መክተብ ተዕሊም ዲብ ሙዴርየት ሐልሐል ፈዓልየት ቀራራት ወፊናታት ዲብ ሰነት 2017 ለገብአ ወዕለ ተዕሊም ለቀይም፣ ምን ሰነት 2024 እስክ ሰነት 2029 ዲበ ፈግረ ስታት ሽቅል ለሀድጋ እጅትማዕ ዲብ ዮም 26 ኦጎስቲ ገብአ። መስኡል ለመክተብ እስታዝ ዑስማን መሐመድ አድም፣ ሀደፍ ለወዐለ መሻረከት ደረሰ ዲብ ዐግሎ ተዕሊም እግል ትዕቤ፣ አትካራም ደረሰ ዲበ ደህረት ደረጀቱ እግል ልትከሬ፣ በቃዐት ተዕሊም እግል ትስኔ፣ ዶር መጅተማዕ ዲብ ተዕሊም እግል ልትወቀል፣ መሻረከት ወአተላላይ አዋልድ አንሳት ዲብ ዐግሎ ተዕሊም እግል ትትአከድ ወብዕድ ለከምከመ ክም ዐለ እንደ ወደሐ፣ ፈድል መዓወነት መጅተማዕ ወክለን ጀሃት ለለአትናይት ሄራር ክም ትሰጀለ ሐበረ። እብ አሳስ ቀራራት ወፊናታት ለወዐለ፣ መሻረከት ዲብ ኩሉ ደረጃት ተዕሊም እብ 70 ምእተይት፣ ብዝሐ መዳርስ ህዬ እብ 81 ምእተይት ክም ዐበ ሸርሐ። እተ ሙዴርየት ቅዌት ለኢአብደው ጀሃት መጅተማዕ ሕስር ፍንቱይ እንደ ተህየበዮም ልትከደም ክም ሀላ፣ እብ በርናምጃት አብደዮት ቅዌት እንደ አንበተያ፣ ዲብ እምተሓን ሸሃደት ካልአይት ደረጀት እንደ ሻረከያ ለሐልፈያ አንሳትመ ክም ሀለያ ሐበረ። ኡስታዝ ዑስማን ዲብ ደንጎባ፣ ሕዳን ሙደርሲን፣ መጋድዐት አክትበት፣ ዲብ መአንብተይት ወምግበይት ደረጀት፣ ሕዲነ አፍሱል ድራሰት ወመሕገዝ ጽዋር ቴክኖሎጂ ዲብ መዳርስ ለትትሐዘ በቃዐት ምን አከዶት መታክል ጋብእ ለሀለ ጋራት ክምቱ እንደ ሐበራ፣ መዓወነት ናይለ ትከስሰን ጀሃት እግል ቲዚድ ላከ። መስኡሊን እዳራት ደዋይሕ እብ ጀህቶም፣ ዲበ ሐልፈያ ሰብዕ ሰነት ለዐለ ተሐድያት ወለትረአ ሄራር እተ ክምሰሌሁመ፣ ናይለ መጽእ ወክድ በርናምጃት ለከስስ ተውዴሕ ሀበው። እት ፈሬዕ ተዕሊም አቅሊም ዐንሰበ መስኡል ውሕደት ጠወሮት መቅደረት አዳም ኡስታዝ ዐብዱ እስማዒል ህዬ፣ ምን ናይለ ሐልፈየ ሰኖታት እበ ትነሰአ ተጃርብ፣ ዲብለ መጽአ ሐምስ ሰነት ለሔሰት ፍገሪት እግል ትትሰጀል፣ ምስል መጅተመዕ እብ መትዓዋን እግል ልትከደም አትፋቀደ። ሙዲር ሙዴርየት ሐልሐል አሰይድ ግርማጽዮን አብርሃ እተ ቀደመየ ከሊመት ካቲመ፣ ሐቆለ ወዐለ፣ እብ ሰበብ ሪም ምድር ወመሓግዝ አፍሱል ምን ድራሰት ራይማም ለዐለው አጀኒት ዲብ ዐግሎ ተዕሊም እግል ልሻርኮ ክም ቀድረው እንዴ ሸርሐ፣ አስክ እላ ተሐዲ ጋብእ ለሀለ ኢመትከምካም ደገጊት እበ ትወቀለት እግል ልትከደም እቱ አትፋቀደ። እተ መናሰበት እግል መስኡሊን እዳራት ወዲብ እምተሓን ሸሃደት ሰነት ድራሰት 2023 ወ2024 ናይ ዲግሪ ወዲፕሎም ንቃጥ እግል ለአምጽአው ደረሳ ጀዋእዝ ተሀየባ። እት ሙዴርየት ሐልሐል፣ ዲብ ሰነት ድራሰት 2016 ወ2017 ምን ረውዳት እስክ ካልአይት ደረጀት 27 ለዐለ ብዝሒ መዳርስ፣ እትሊ ወክድ እሊ ዲብ 49 መድረሰት ውቁል ሀላ። ሐረስቶት ምዴርየት ሸዐብ አርዶም እብ ዋጅብ እንደ አስተው እተዮም እግል ለዓቡ፣ ምን አውለት እባ ደንን ወሓይዝ ለከርባ ጀሪፋት እብ ኬዋ ለእሰኑ ህለው። እብ አሳስ ሐብሬ ምዲርለ ምዴርየት አሰይድ አቡበከር ኢብራሂም፣ ለበርናምጅ አግደ ዲብ እዳረት ደዋይሕ ግብለት መንሸብ ወቲሉክ ልሰርገል ዲብ ገብእ፣ ሐረስቶት እብ መጃምዕ እንደ ትነዘመው ሸቁ ክም ህለው ተአመረ። ለብንየት ተሕትየት ሐቆ ኢሰኔት ዲብ እተዮም እደ ሰበት ወዴ፣ ሐረስቶት ምን ቀደሞም ዲብ አካን እግል ልብሎሰ ከድሞ ክምሰል ህለው አፍሀማ። ሙሽተርከት እብ ጀህቶም ለሸቅል ቀደም አውል እግል ልትመም እብ መሻረከት ዛይደት ሸቁ ክም ህለው ሸርሐው። ለጀራይፍ ወብዕድ ብንየት ተሕትየት ዲብ ዮም 21 ኦገስት እበ ደና ውሒዝ ወለዘልመት ዝላም ትርድት ደመረ። እት ምዴርየት ሸዐብ እብ ዝላም አውለት ወአውል ለልትሐረስ ዝያድ 8000 ሄክታር አርድ ሐርስ ክም ሀላ ወሳይቅ ለእዳረት ናይለ ምዴርየት ለሐብር። ዲብ መዲነት ቪስባደን ወድዋራ ጃልየት ኤረትርዪን ዲብ ዮም 24 ኦገስት 25ይት ሰነታ ናይ መትአሳሳ ዐየደት ከሌት። እተ ቆንስል ዓም ዲብ ፍራንክፈርት አሰይድ ክብረአብ ተኸስቴ ለሐድረ ዐደት፣ ርኢስ ጃልየት አሰይድ ሳይሞን ያዕቆብ፣ ሀደፍ መትአሳስ ወዶር በራምጃት ጃልየት ለከስስ ሸርሕ ሀባ። ለዒድ እብ ዕፌ ስወር ወበራምጃት ዓዳት ለተለ ክም ዐለ ምነ አካን ለበጽሐተነ ሐብሬ አትአመረት። ቆንስል ዓም አሰይድ ክብረአብ ተኸስቴ እተ አስመዐ ከሊመት፣ ዲብለ ትፈናተያ ድወል ለህለያ ጃልያት ኤረትርያ ዓዳት ወህውየት ዲብ ሕፍዘት ወአውረሶት ቀድማሁ ለህለያ ዶር ቀሊል ክምሰል ኢኮን እንደ ሐበረ፣ ክሉ መዋጥን ዲብ ጃልያት እግል ልትከምከም ወዶሩ እግል ልቀድም ትላከ። ርኢስ ጃልየት ፈሬዕ ጀርመን አሰይድ ዮውሃንስ ርእሶም ወርኢሰት መሕበር ወጠን አዋልድ አንሳት ኤረትርያ ፈሬዕ ጀርመን አሰይደ ልኡል ተወልደ ህዬ ናይ ተእይድ ልእከት ቀደመው። ዲብ ሓክም መዲነት ቪስባደን ወዲብ መዲነት ቪስባደን ለነብሮ ውላድ ካርጅ ለሻረከው እተ መናሰበት፣ ዲብ ካልኣይት ደረጀት እምተሓን እዴ እንደ ሻረከው ለሓልፈው፣ ዲብ ሐን ጃልየት ቪስባደን ወድዋረ ህግየ እም ደርሶ ለጸንሐው ደራሳ ሸሃዳት ተሀየበ። እለ ትፈናተ መዳይን ጀርመን፣ ሐድ 32 ጃልያት ኤረትርዪን ክምሰል ህለየ ወሳይቅ ሽኡን ጃልየት ወሸዐብ ለአፍህም። እዳረት ምዴርየት አፍዓበት ክዳማት ሳፊ ወሻፍግ እግል ተአከድ እበ ትወድዩ ለህሌት ጅህድ፣ እግል መስኡሊን እዳራት ደዋይሕ ዲብ ሽቅሎም ለሰድዮም ተእሂል ነዘመት። ለእብ መመቅርሓ ሽቅል ምዴርየት አሰይድ ገስግስ መዝገቤ ለተሀየበ ተእሂል፣ ዲብ አህምየት አብሳር እዳራት፣ አግቡይ ቀደሞት እዳረት ወተቅሪር ማልየት ወተስጂል ሐብሬ፣ እሕሳእያት ወሐብሬ ወብዕድ ለረከዘ ቱ። አሰይድ ገስግስ ለሀደፍ በቅዓት እዳረት እግል ትደቀብ ክምሰልቱ እንደ ሸርሐ፣ ለዐለ እሎም ናይ ሽቅል ተጃርብ ክምሰል ደርዕ አፍሀማ። ሙዲር ምዴርየት አፍዓበት አሰይድ አሕመድ መሐመድ ኑር ረጀብ ዲበ ቀደመያ ከሊመት፣ ለከስበው አምር ዲብ ሰርገል ወበቅዓት አሽቃል እዳረት ለህሌት እሉ ዶር እብ ቀላል ክምሰል ኢትትርኤ ሸርሐ። ሙሽተረከት እብ ጀህቶም ለተእሂል ዲብ አምዕላይ ሽቅሎም ሰበት ሰድዮም እብ ደረጃቱ እግል ልተላሌ እንደ ትፋነ፣ ካስባሙ ለህለው አምር እብ ፍዕል እግል ልሽቀው እቡ ክምሰልቶም ህዬ አከደው። ሐይሰ ሙተቅብለትነ ለእስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። ምን ወርሕ ኦክቶበር ሰነት 2023 ዲብ ቅጣዕ ቃዛ ዐመልያት ዐስከሪ ትወዴ ለህሌት እስራኤል፣ ለዐመልያት ዲብ ግንራሪብ ምውዳቅ ጸሓይ እግል ተርሕቡ በርናምጅ ክምሰልባ ልትሀደግ ሀላ። እለ ተሐበረ፣ እስራኤል ዲበ ሐልፈያ 24 ሰዓት ዲበ ባካት እበ ወዴቱ ዐመልያት፣ ምን ልውሕዶ 15 ፈለስጢንይን ሐቆ ትቀተለው ቱ። ለዐመልያት እስራኤል ዲበ ሐልፈ አምዒላት ዲበ ባካት ምነ ወድየቱ ክእነ ለመስል ምስዳራት ለፋይሐ ክምሰልቱ ተቃሪር ለሐብር። ለምስዳር ለሳቀት መነዘመት ምጅልስ ቅራን እስራኤል አጊድ እግል ትብጠር ምኑ ሉኪት ህሌት። ሐቆ መትአንባት ሐርብ ዩክሬን፣ አምን ምውዳቅ ጸሓይ አውሮጳ እደ ጋብአት እቱ እተ ህሌት ወክድ፣ ፖላንዳ ለትመጽእ ሰነት ረቅም ቅያሲ ለትሰጅል ሜዛንየት ዐስከርየት እፍግርት ህሌት። ለዐድ እግለ መጃል ዝያድ 49 ቢልዮን ዶላር ክምሰል አፍገረት፣ እለ ህዬ ምና ቀደም እዜ ለአፍገረታ ሜዛንየት ለዐቤት ክምሰልተ ተቃሪር ለአፍህም። ለሜዛንየት 4.7 ምእታይት ምን ዓም እተይ ለዐድ ክምሰል ገልብብ ውዛረት ማልየት ለዐድ ዋድሐት ከህሌት። ፖላንዳ ናይ ሐድ 75 ቢልዮን ዶላር መሕገዝ ሜዛንየት ሱዱፋ ዲበ ሀለ እቱ ወክድ፣ እላ መዝያነት ዐባይ አፍገሮታ ዲብ እቅትሳዳ ተእሲር ክቡድ ክምሰል ወዴመ ልትሐበር ሀላ። መሻክል አምን መንጠቀት ምውዳቅ ጸሓይ አውሮጳ፣ ድወለ መንጠቀት መቅደረት ድፍዐን እግል ተርዳ ቅሱበን ክም ሀለ ተቃሪር ዐስከርየት ለሐብር። ኢራን ወቱርክምኒስታን ናይ እቅትሳድ ወትጃረት ዕላቀተን እግል ተርዳ ለሰዴ እትፋቅያት ፈርመያ። ለእትፋቅያት ሜርሐት ክልኤ ለደውለት ዲብ ዮም 28 ኦገስት እት መዲነት ጠህራን ኢራን እተ ወደው ህድግ ለትበጽሐ ቱ። ከም ክፋል ናይላ እትፋቅየት ለድወል ምን ወእስክ ተስዲር ጋዝ እግል ሊደያ ወዲብ መጃል መዋሳት ለዐለት እለን መዓወነት እግል ለአዚደ ክምሰልቱ እሙር ህላ። ፈዓልየት ለእትፋቅያት እበ ከስስ እግል ህደጋ ዲባ መጽእ ወርሕ ህድግ ውቁላም ሰብ ሰልጠት እግል ሊደያ ክምሰልቱ ልትሸረሕ ሀላ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ሓክም አቅሊም ዐንሰበ ሰፊር ዐብደለ ሙሰ ሐረስቶት እት መንፈዐት ሐርስ መስኖ እግል ልትነፍዖ ትላከ። መክተብ ተዕሊም ዲብ ምዴርየት ሐልሐል ዲብ ስታት ሽቅል ለሀድገ እጅትማዕ ወደ። ዲብ መዲነት ቬስባደን ወድዋራ ጃልየት ኤሪትሪን 25 ሰነት መትአሳሰ ዐየደት። ዲብ ቅጣዕ ቃዛ ዐመልየት ዐስከርየት ወደ ለህሌት እስራኤል እግል ተአርሕቡ በርናምጅ ክምሰልባ ልትሀደግ ሀላ። ሐቆ መትአንባት ሐርብ ዩክሬን፣ ፖላንዳ ለትመጽእ ሰነት ረቅም ቅያሲ ለሰጅል ሜዛንየት ዐስከርየት ፍግርት ህሌት። ኢራን ወቱርክምኒስታን ናይ እቅትሳድ ወተጃረት ዕላቀተን እግል ተርዳ ለሰዴ እትፋቅያት ፈርመያ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐለ አክባር ዲብ ልታም ሀላ። ወደሐን መየው።